ရရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနေ့ 2025 ခုနှစ် ဇွန်လာ 22 ရက်နေ့ တနင်္ဂနွေနေ့ မိုးတပါ 9 နာရီအချိန်မှာ နရင်းစရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ခင်က တာဝန်ယူတင်ဆက်ပီးလောက် ဖြစ်ပါရေ။ ဒေနေ့မှာ နားဆင်ကြရဖို့ သတင်းတိကတော့ခါ AA သိမ်းထားရေ ပိုင်စစ်ကေ အပါအဝင် ကျောက်ဖြူက နေရာတချို့ကို စစ်ကောင်စီတပ်က ပြန်လည်ထိုးစစ်ဆင် တိုက်ခိုက်နေရေ ဆိုရေ သတင်းနဲ့ သံတွဲနဲ့ ဂွမှာ မိုင်းအလုံးရေ 2000 ကျော်ကို AA က ရှင်းလင်းနိုင်ခါရေ ဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားဆင်ကြရဖို့ ဖြစ်ပါရေ။ သတင်းတိပြီးမှာတော့ခါ ပရိသတ်တိ တောင်းဆိုထားရေ တေးခွန်တိအထီက တပုဒ်ကို ထုတ်လွှင့်ပီးလောက် ဖြစ်ပါရေ။ ကျောက်ဖြူမြို့နယ်မှာ ဖြစ်ပွားနေရေ တိုက်ပွဲတိအတွင်း စစ်ကောင်စီစော အာရက္ခတပ်တော် AA က သိမ်းယူထားရေ ပိုင်စစ်ကေ အပါအဝင် နေရာတချို့ကို အင်အားအလုံးအရင်းနဲ့ ပြန်လည်ထိုးစစ်ဆင် တိုက်ခိုက်နေစောကြောင်း တိုက်ပွဲတိ ဆက်လက်ပြင်းထန်နေရေလို့ သတင်းရရှိပါရေ။ စစ်ကောင်စီစော အမှတ် 32 ရေးတပ်ရင်းကနေတဆင့် ပိုင်စစ်ကေကို အင်အားဖြည့်နေပြီးကေ ပိုင်စစ်ကေတစ်ခုလုံးက မြေပြင်ကို AA က မရသေးခိုက်ပနာ စစ်ကောင်စီနဲ့ သူတပြန်ကိုယ်တပြန် တိုက်နေတုန်းသာရှိရေလို့ ULA/AA နဲ့ နီးစပ်ရေ လူတစ်ယောက်က ပြောပါရေ။ စစ်ကောင်စီစော ပိုင်စစ်ကေအပါအဝင် ရေးတပ်ရင်းကို အကျမခံပြီး ရှိရေအင်အားကို အားလုံးသုံးပနာ အလုံးအရင်းနဲ့ ထိုးစစ်ဆင် တိုက်ခိုက်နေစော ဖြစ်တယ်လို့ ဆိုပါရေ။ အာရက္ခတပ်တော် AA စော အပစ်ရပ်ထားရေ ကာလအတွင်း ထိုးစစ်ဆင်တိုက်ခိုက်စောတိကို ရပ်နားထားကေလေ စစ်ကောင်စီက လက်နက်ကြီးတိနဲ့ AA ထိန်းချုပ်ထားရေ နယ်မြေတိကို ပစ်ခတ်စော လေယာဉ်တိ ဒရုန်းတိနဲ့ နေ့ညမရွေး ဗုံးကြဲတိုက်ခိုက်စော မြေပြင်ကနေ စစ်ကြောင်းထိုးပြီးကေ တိုက်ခိုက်စောတိ ပြုလုပ်လာရေအတွက်နဲ့ ပြန်လည်တိုက်ခိုက်စောကနေ ကျောက်ဖြူမှာ တိုက်ပွဲတိ ပြင်းပြင်းထန်ထန် ဖြစ်လာရစော ဖြစ်တယ်လို့ စစ်မြေပြင်သတင်းရင်းမြစ်တိက ပြောပါရေ။ ကျောက်ဖြူမြို့နယ်က မလကျွန်းရွာမှာလေ စစ်ကောင်စီက စစ်ကြောင်းထိုးနေရေအတွက်နဲ့ တိုက်ပွဲဖြစ်ပွားစော ရှိနေပြီးကေ လက်နက်ကြီး ဒရုန်းတိနဲ့ နေ့တိုင်းဆိုရေပါ ပစ်ခတ်နေရေလို့ မြေပြင်ဒေသခံ အမျိုးသားတစ်ယောက်က နရင်းစရာ ပြောပါရေ။ ပိုက်ပုတ်တောင် ဓညဝတီ ရေတပ်ဌာနချုပ်က အဓိက စစ်ကူပီးထားရေ ကက်သပြေ အနီးနားမှာလေ တိုက်ပွဲတိ ဖြစ်လို့ရှိရေလို့ သူက ဆက်ပြောပါရေ။ နောက်သတင်းတပုဒ်ကတော့ခါ သံတွဲနဲ့ ဂွမြို့နယ်တို့မှာ မြေမြှုပ်မိုင်းအလုံးရေ 2000 ကျော်ကို အာရက္ခတပ်တော် AA က ရှင်းလင်းနိုင်ခါရေလို့ သိရပါရေ။ ယင်းပိုင်ရှင်းလင်းစောမှာ သံတွဲမြို့နယ်မှာ မြေမြှုပ်မိုင်းအလုံးရေ 500 လောက်နဲ့ ဂွမြို့နယ်မှာ 1500 ကျော်လောက်အထိ ရှင်းလင်းနိုင်ခါစော ဖြစ်တယ်လို့ သိရပါရေ။ ငပလီကမ်းခြေဖက်ကို အခုထိ ပြည်သူတချို့ကို ဝင်ခွင့်မပီးသေးစောရေ စစ်ကောင်စီ ထောင်ထားခါရေ မိုင်းတိ အများကြီးရှိစောကြောင်း ဖြစ်ပြီးကေ ဂွဖက်လမ်းကြောတလျှောက် တောတောင်တိ စစ်တပ်အထိုင်ချခါရေ နေရာတိကို မိုင်းရှင်းလင်းပီးနေရေလို့ AA နဲ့ နီးစပ်ရေ အမျိုးသမီးတစ်ယောက်က ပြောပါရေ။ သံတွဲနဲ့ ဂွမြို့နယ်တို့ကို AA က အပြီးသတ်သိမ်းပိုက်ပြီးရေ နောက်ပိုင်း ယင်းဒေသတိက စစ်ကောင်စီစခန်းချခါရေ နေရာတိ တောတောင် ကားလမ်း လူနေခြံဝင်းတိပါမကျန် မိုင်းရှင်းလင်းရေတိ လုပ်ဆောင်နေရေလို့ ဒေသခံတိဖက်ကနေ သိရပါရေ။ AA က မိုင်းရှင်းလင်းနေစောမှာ မြေမြှုပ်မိုင်းအပြင် စစ်ကောင်စီက ပစ်ထားခါရေ မပေါက်ကွဲသေးရေ စစ်ကျန်ဗုံးသီးတချို့ကိုလေ တွေ့ရရေလို့ ဂွမြို့ဒေသခံ အမျိုးသားတစ်ယောက်က ပြောပါရေ။ AA က သံတွဲမြို့နယ်ကို ပြီးခါရေ 2024 ခုနှစ် စက်တင်ဘာလ 5 ရက်နေ့မှာ အပြီးသတ်သိမ်းပိုက်နိုင်ခါပြီးကေ ဂွမြို့နယ်ကိုတော့ခါ 2024 ခုနှစ် ဒီဇင်ဘာလ 29 ရက်နေ့မှာ အပြီးသတ်သိမ်းပိုက်နိုင်ခါစော ဖြစ်ပါရေ။ စစ်ကောင်စီက မိုင်းထောင်ထားခါစောတိကြောင့် တောတောင်ကို မှီခိုပနာ စီးပွားရှာနေကြရေ သံတွဲနဲ့ ဂွက ဒေသခံတိစော ထင်းရှာ ဟင်းရှာ လယ်စိုက် ကိုက်ထွင်ကဲစောမှာ မိုင်းနင်းမိပြီးကေ သေဆုံးဒဏ်ရာရစောတိ မကြာမကြာ ကြုံတွေ့နေရရေလို့ သိရပါရေ။ ပြီးခါရေ ဇန်နဝါရီလကနေ မေလအထိ 5 လအတွင်း သံတွဲနဲ့ ဂွမြို့နယ်အပါအဝင် ရခိုင်မှာ မိုင်းနဲ့ စစ်ကျန်လက်နက်တိ ပေါက်ကွဲစောကြောင်း အရပ်သား 15 ယောက် သေဆုံးခါပြီးကေ အယောက် 60 ကျော် ဒဏ်ရာရလာခါရေလို့ နရင်းစရာ၏ မှတ်တမ်းတိအရ သိရပါရေ။ အခြားသတင်းတပုဒ်ကတော့ခါ မင်းပြားမြို့နား စစ်ကောင်စီက တပ်စခန်းချခါရေ ခမရ 380 တပ်အနားကို စစ်ကောင်စီတပ်က ဇွန်လ 19 ရက်နေ့ ညအချိန်ကခါ လေကြောင်းကနေ ဗုံးကြဲတိုက်ခိုက်ခါရေလို့ သိရပါရေ။ ဗုံးကြဲတိုက်ခိုက်ခါစောကြောင်း အဆောက်အအုံတချို့ ပျက်စီးလာခါကေလေ လူထိခိုက်စောတော့ခါ မရှိခါလို့ သတင်းရင်းမြစ်တစ်ယောက်က အတည်ပြုပြောဆိုပါရေ။ ယင်း ခမရ 380 တပ်ကို ပြီးခါရေ 2024 ခုနှစ် ဇန်နဝါရီလအတွင်းမှာ အာရက္ခတပ်တော် AA က သိမ်းပိုက်ထားစော ဖြစ်ပါရေ။ မင်းပြားမြို့နယ်တစ်ခုလုံးကိုလေ AA က 2024 ခုနှစ် ဖေဖော်ဝါရီလ 26 ရက်နေ့မှာ အပြီးသတ်သိမ်းပိုက်ခါစောပါ။ စစ်ကောင်စီတပ်စွာ မင်းပြားမြို့ကို ညအချိန်မှာ ဗုံးကြဲပြီးနောက် ပေါက်တောမြို့နယ်က ကျေးရွာတချို့ကိုပါ ဆာလို့ ဗုံးကြဲခရေလို့ သတင်းထွက်ပေါ်နေကေလေ့ နရိန်ဇရာအနေနဲ့ သီးခြားအတည်ပြုနိုင်စွာခါ မရှိသေးပါ။ စစ်ကောင်စီတပ်စွာ စစ်ကိုင်းငလျင်ကြောင့် အပစ်အခတ်ရပ်စဲရေလို့ အကြိမ်ကြိမ် ထုတ်ပြန်ခကေလေ့ လက်တွေ့မြေပြင်မှာ အပစ်ရပ်စွာ မရှိရေအပြင် အရပ်သားပြည်သူတိ နေထိုင်ရေ မြို့ရွာရပ်ကွက်တိကို ရည်ရွယ်ချက်ရှိရှိ ဗုံးကြဲတိုက်ခိုက်လို့ ရှိနေပါရေ။ ယွန်းအပြင် စစ်ကောင်စီ၏ ဂျက်ဖိုက်တာတိစွာ ရခိုင်လူထုနေထိုင်ရေ ရခိုင်ပြည်နေရာအနှံ့အပြားကို နေ့ညမပြတ် ပျံဝဲလို့ရှိရေအတွက်နှင့် အရှေ့တိအပါအဝင် ဒေသခံပြည်သူတိစွာ စိတ်ပိုင်းဆိုင်ရာ ထိခိုက်ခံစားနေကြရပါရေ။ နောက်သတင်းပုဒ်ကတော့ခါ ထိုင်းနိုင်ငံ၏ အမြင့်ဆုံးဘတ် 6 သန်း သိန်းထီဆုကို ရခိုင်ရွှေ့ပြောင်းလုပ်သားတစ်ယောက်က ဆွတ်ခူးလဟာရေလို့ သတင်းရရှိပါရေ။ ထိုင်းထီဘတ် 6 သန်း ပေါက်ခရေလူကတော့ခါ အမ်းမြို့နယ် ရူးစံပရာကျေးရွာက ဦးမောင်ရွှေမိုးနှင့် ဒေါ်စိုးစိုးကြည်တို့၏ သား ကိုဇော်မျိုးထွန်း ဖြစ်ပါရေ။ သူစွာ ပြီးခရေ ဇွန်လ 16 ရက်နေ့က ထွက်တေ ထိုင်းနိုင်ငံ၏ အမြင့်ဆုံးထီဆု ဘတ် 6 သန်းကို ကံထူးခစွာ ဖြစ်ပါရေ။ ကိုဇော်မျိုးထွန်းက နောင်နောင် မြန်မာနိုင်ငံသား ရွှေ့ပြောင်းအလုပ်သမားတိ ကံထူးဆွတ်ခူးနိုင်ခဲ့ပါစေလို့ သူ၏ လူမှုကွန်ရက်စာမျက်နှာမှာ ရေးသားဖော်ပြထားပါရေ။ ထိုင်းနိုင်ငံက ရခိုင်ရွှေ့ပြောင်းလုပ်သားတိထဲက ထီဆုကြီးပေါက်တေအတွက်နှင့် ဝမ်းသာဂုဏ်ယူရေလို့လေ့ ရခိုင်ရွှေ့ပြောင်းအလုပ်သမားတစ်ယောက်ဖြစ်တေ ဒေါ်ခင်အေးက ပြောပါရေ။ ကိုဇော်မျိုးထွန်းတို့ မိသားစုစွာ ထိုင်းနိုင်ငံတောင်ပိုင်းက တိုက်စားတစ်ခုမှာ အလုပ်လုပ်ကိုင်နေရေအချိန်မှာ ဒေသိန်းထီဆုကို ဆွတ်ခူးနိုင်ခစွာ ဖြစ်ပါရေ။ အဂုပေါက်လဟာရေ ဘတ် 6 သန်းစွာ မြန်မာကျပ်ငွေနှင့်ဆိုကေ ကျပ်သိန်း 8000 ကျော် တန်ဖိုးရှိရေလို့ သိရပါရေ။ ပြီးခရေ 2024 ခုနှစ် စက်တင်ဘာလကခါလေ့ ထိုင်းထီဘတ် 6 သန်းဆုကို ရခိုင်ပြည် ကျောက်ဖြူမြို့နယ်ဇာတိ ရခိုင်ရွှေ့ပြောင်းလုပ်သား အမျိုးသားတစ်ယောက်က ပေါက်ဖူးခသေးပါရေ။ ဒေနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခစွာပါ။ ဒေနေ့စွာ တနင်္ဂနွေနေ့ ဖြစ်တေအတွက်နှင့် နောက်ဆုံးအစီအစဉ်မှာ ပရိသတ်တိ တောင်းဆိုထားရေ တေးသီချင်းတိအထဲက တစ်ပုဒ်ကို ထုတ်လွှင့်ပေးလအောင် ဖြစ်ပါရေ။ ဒေနေ့မှာ ဖွင့်ပြပေးလဖို့ တေးသီချင်းကတော့ခါ အဆိုတော် ဦးမောင်သိန်း သီဆိုထားရေ မွေးရပ်မြေသို့ အလည်တစ်ခေါက် ဆိုရေ တေးသီချင်း ဖြစ်ပါရေ။ ဒေတေးသီချင်းကိုတော့ခါ ထိုင်းနိုင်ငံမှာ အလုပ်လုပ်ကိုင်လို့ရှိရေ စစ်တွေမြို့နယ်က ကိုသားရှည်က တောင်းဆိုထားခစွာပါ။ ယွန်းနှင့် ဒေနေ့ခါ မွေးရပ်မြေသို့ အလည်တစ်ခေါက် ဆိုရေ တေးသီချင်းကို အကျွမ်းရို့ နရိန်ဇရာ ရေဒီယိုအစီအစဉ်ကနေ ဖွင့်ပြပေးလိုက်ပါရေ။ တောင်းဆိုထားရေ တီခွန်ကို ဖွန်ပြပီခါစောပါ။ နရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပ ပြီးဆုံးခါပါပျေ။ အကြွင်းဦးရေဒီယိုအစီအစဉ်ကို အပတ်စဉ် တနင်္လာ ဗုဒ္ဓဟူးန့ၣ် သောကြာန့ၣ် ညစပါး 8 နာရီအချိန်မှာ ထုတ်လွှင့်ပီးနီစော ဖျိုက်ပီးကေ တနင်္ဂနွေန့ၣ်မှာတော့ခါ မိုးတပါး 9 နာရီမှာ ထုတ်လွှင့်ပီးနီစော ဖျိုက်ပါရေ။ တနင်္ဂနွေန့ၣ် ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တီခွန်တိ အထက်က တပုဒ်ကို ရွေးချယ်ပီးကေ ထုတ်လွှင့်ပီးနီမှာရေ။ ယွန်န့ၣ် ကိုယ်တောင်းဆိုချင်ရေ တီခွန်ကို နရင်းဇရာ TV နယူးချဲပေါက်မှာ message ပို့မနာ တောင်းဆိုနိုင်ပါရေ။ နားသောတဆင်ခါကေ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကြွင်းဦး နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။